जटणी ब्लॉक अधीन बड़ रघुनाथपुर ग्रामर बाबासी नीलकंठेश्वर देव आज महाशिवरात्रि रे एठी शैवमय हो जाइए शिव मंदिर कहीं समस्त पाखे गोटे गोटे दीप जे आलोकर दीप लगिक रही आगामी दिनटा आलोकित हो बोली ये आम आसी पहुंचे बड़ रघुनाथपुर नीलकंठेश्वर देव ये नीलकंठेश्वर देवटी जे शिवरात्रि महाजागजम चलता बेले यही शिवरात्रि ठारू आरंभ हुए पाला ये जो पाला हूँ मानसिक पाला ये 7 दिन धरी पाला अनुष्ठित हुए पाला आज को दीर्घ 33 वर्ष है अनुष्ठित हो चली आज तार शुभारंभ जे शिवरात्रि दिन शुभारंभ शैवेल जे दीपमाल होती लोकों आशा आकांक्षा को नहीं ए संपर्क कौन कह आज आपण गाँव में ये हूँ सर पुरातन ऐतिहासिक गाँ ऐतिहासिक गाँव में नीलकंठेश्वर देवटी आज महाशिवरात्रि पालन कराऊँगी महाशिवरात्रि माने शताधिक तो आम कहबानी हजार हजार संगे श्रद्धालु भक्त ये रुंडई दीपदान कर दीप लगे बसी ठाकुर को मनाई ए समय कौन कह मो ना अनादि साहू 23 नंबर जोन खोर्धार जिला परिषद एवं आज आमर बड़ रघुनाथपुर 30 वर्षर आयोजित जो ठाकुर पाखे महादेव ठाकुर पाखे जो कार्यक्रम चली लोकंर बहुत मात्रा यात्रा ठाकुर को केमिति दीपरे मोहित करी ठाकुर भक्त भक्त हिसाब से बसी ठाकुर गोटे ध्यान रे बसिकी कार्यक्रम चली ए दीपर आज जो महादीपर जो कार्यक्रम चली से महादीपर कार्यक्रम जो भाई मानकर सहयोग चली जनसाधारण यात्रा हजार हजार लोकंर जो यात्रा ठाकुर मन बुद्ध संगम 30 वर्षर यात्रा समय आज 7 दिन पालार आयोजित होइछि आज शुभ आरंभ पालार से जो पाला आज्ञा हूँ ये पाला आम शुणिलु जे मानसिक पाला हूँ मानसिक आधार पाला से मनस्कामना पर जो 7 दिन पाला हुए ये जोड़े जोड़े दल करती ना गोटे दल कर बादी पाला करा जाए जोटा कि ठाकुरंकर जो ग्रामर जो ताकर थाए जाचंगा से जाचंगा हिसाब से ठाकुरंकर भक्ति हिसाब से कार्यक्रम करा जाए मैंने जना पड़ा जे यार मानसिक जी भी मनासी मानसिक पूरण हुए सी पाला सहयोग सहभागिता रखी आज्ञा आपण गाँव ये ऐतिहासिक गाँव नीलकंठेश्वर ऐतिहासिक महिमा अनेक आपण ठाकुर महिमा कौन कह मुझे गाँव में 12 वर्ष है आसिक रही ये बाबा नीलकंठेश्वर ना आपण मैंने जिते जे कहीं भक्त तांको ना नहीं कौन कम करने जाए से कम सक्सेस हुए ये बहुत पुरातन ठाकुर 300 वर्ष कि 400 वर्षर ठाकुर हेबे एते साजसज्जा जाकजमक सेतेबेले नथिला आस्ते आस्ते ये जिनस परिवर्तन आड़िकी गति करिछि एवं प्रति जागर रे आज की 30 वर्ष 35 वर्ष हम ये 10,000 रु 30,000 पर्यंत लोक ये दिन राति भितर समागम करती तेणुक ये ठाकुर को ये अंचलवासी लोक समस्ते भक्ति सहकारे पूजा अर्चना करती एवं कहार कौन मानसिक थाए से माने तांकर मानसिक जो तांकर से माने जाचंगिया करिथांती से मानसिक मध्यम पूरण होइछि आमे आज्ञा बहुत दुख दुर्दशा भितर आमे गति करिकी एई ठाकुर को आमे जो प्रभु नीलकंठेश्वर आमर साहा भरोसा से आमको से आश्वासन से आमको घंट ओढ़े रखिंट चलवासी लोक मान क्या दंताघात होती से माने ठाकुर पाखे आश्रित होगी से माने भी भल होगी जाइछंती बड़ सूचना आमको देले दंताघात जदि ये ठाकुर पाखु जो मैंने आसे भल होती डाक्तर चिकित्सा तो सी अलग अच्छी आज्ञा किंतु डाक्तर चिकित्सा जो आध्यात्मिक चिकित्सा अच्छी आध्यात्मिक चिकित्सा ये ठाकुर हेले बाबा नीलकंठेश्वर तार बड़ डॉक्टर जी की जी आसिक मनासी से पाई जहाँ को दंताघात जी आसिक शरण बसी सी निरोग होगी आम सहित अच्छा जड़े उदीयमान सांबादिक जी की से लोकों सहित ओतप्रोत भाव में जड़ित सदा सर्वदा कौन कहे आप गाँ सहित जड़ित आपण मंदिर सहित जड़ित आपणकर भी आम सहविता देखु बहुत अधिकार रही कौन मो ना उमाकांत सामंतराय मुझे बड़ रघुनाथपुर बासिंदा मु देखी आसुची ये पूर्व काल ये जागर महोत्सव जागर यात्रा आरंभ होती ये जागर यात्रा उपलक्षे ये बड़ रघुनाथपुर बजार व्यवसायी संघ तरफ प्रति वर्ष भली ए वर्ष 33तम पाला महोत्सव पालित होती हजार हजार भक्त श्रद्धालु ये कार्य आज जागर उत्सव जोग दियंती मानसिक पूजा अर्चना करती खाली पंचायत नुहे पंचायत बाहर किसी लोक भी आसते बहुत दूरादूर लोक आसती
ଆଉ ଯାହାର କି ମନସ୍କାମନା ପୂରଣ କରିବାକୁ ଏ ଜାଗାକୁ ଆସନ୍ତି, ଦୀପ ଜାଳି ମନସ୍କାମନା କରନ୍ତି। ଆଉ ଆପଣ ଇଏ ଠାକୁରଙ୍କ ସହିତ କଣ ଆପଣ ଏମିତି ଅଛି କଣ ପାଇଛନ୍ତି ଠାକୁରଙ୍କଠୁ ଗୋଟେ ଅନୁଭୂତି କୁହନ୍ତୁ। ମୋ ନାଁ ହଉଛି ଚିତ୍ତରଞ୍ଜନ ମହାନ୍ତି। ଏଠିକାର ଯୋଉ ମହିମା ବାବା ନୀଳକଣ୍ଠେଶ୍ୱରଙ୍କର, ଏବେ ଆମ 3-4 ମାସ ତଳେ ଜଣେ ସ୍ତ୍ରୀ ଲୋକକୁ ଗୋଟେ ସାପ କାମୁଡ଼ିଥିଲା, ନାଗ ସାପ କାମୁଡ଼ିଲା। ସିଏ କୋଉଠି ଗଲେ? ସେ ଏଇ ମନ୍ଦିରରେ ଫୁଲ ସବୁଦିନ ଆସି ଦିଏ, କିନ୍ତୁ ତାକୁ ଏଇ ଠାକୁର ହିଁ ତାକୁ ଆରୋଗ୍ୟ କଲେ, ଯାହାକି ସେ ମେଡିକାଲ ପର୍ଯ୍ୟନ୍ତ ଗଲାନି। ଏବେ ରିସେଣ୍ଟଲି କଥା 2-3 ମାସର ବାବାଙ୍କ ମହିମା ଏତେ ଅପାର ଯେ ସେ ମନ ଚାହିଁଲାନି ମୁଁ ମେଡିକାଲ ଯିବି, ଏଇଠି ଭଲ ହେଲା। ମାନେ ଏତେ ଅଗାଢ ଦୃଢ ବିଶ୍ୱାସ ଠାକୁରଙ୍କ ପାଖରେ ରଖିଲେ ଠାକୁର ବି ନିରୋଗ କରି ଏଇଠି ମୁଁ ଦେଖିଲି ସ୍ତ୍ରୀ ଲୋକ ଜଣେ ବହୁତ ଗୋଡ ପଡିଲା, ସେ କାମୁଡି ଦେଲା, କିନ୍ତୁ ଭଲ ହେଇବ। ମାନେ ଦେଖନ୍ତୁ ମହିମା ବାବାଙ୍କର ସମସ୍ତେ ଦେଖନ୍ତୁ କେତେ ସଦାବେଳେ କେତେ ଭକ୍ତ ଲକ୍ଷ ଲକ୍ଷ ଲୋକ ଏଠିକି ଆସି ପହଞ୍ଚୁଛନ୍ତି ଏ ଦିନରେ। ଯାହା ବି ହଉ ବାବାଙ୍କ ମହିମା ଅପାର ଅଛି। ବହୁତ ଦୂର ଦୂରରୁ ଲୋକ ଆସିକି ମାନସିକ କରି ଏ ପାଲାରେ ବି ମାନସିକ ଲୋକ କରିକି ଯାଉଛନ୍ତି, ବହୁତ ଉପକୃତ ହଉଛି। ମାନେ ବାବାଙ୍କ ମହିମା ଅପାର। କାହିଁକି ରାଜା ରାଜୁଡା ଆମେ ଯେତିକି କଥା ହେଲେ ଜାଣିଲେ ଯେ ବାବା ପ୍ରତିଷ୍ଠିତ ହେଇଛନ୍ତି ରାଜା ଅମଳରୁ ଦୀର୍ଘ 400 ବର୍ଷ ତଳର ଇଏ ହଉଛି ମନ୍ଦିର। ରୁଗ୍ନ ଅବସ୍ଥାରେ ଥିଲା, ଗ୍ରାମବାସୀଙ୍କ ସହଯୋଗ, ଯୁବ ସଂଗଠନର ସହଯୋଗ ବଦଳରେ ଆଜି ଆଗେଇ ଚାଲିଛି ମନ୍ଦିର। କିନ୍ତୁ ଶ୍ରଦ୍ଧାଳୁ ଭକ୍ତ ଯାହା ବି ମାନସିକ କରନ୍ତି ତାଙ୍କ ଆଶା ଆଉ ମାନସିକ ପୂରଣ ହୁଏ ବୋଲି ଗୋଟିଏ ଜିନିଷ ସ୍ପଷ୍ଟ ଭାବରେ ମିଳିଲା। ଆଉ ନୀଳକଣ୍ଠେଶ୍ୱରଙ୍କର ମହିମା କଣ ଇଏ ଆମେ ଦେଖିଲେ ଜଣା ପଡିଯାଉଛି, ପରିଲକ୍ଷିତ ହଉଛି। ଲୋକଙ୍କର ଉତ୍ସାହ ଉଦ୍ଦୀପନା କେତେ ଅଛି ଯେ ଆମେ ଦୀପ ଜାଳିବୁ, ଠାକୁର ମାନସିକ କରିବୁ, ମାନସିକ ଆମର ନିଶ୍ଚିନ୍ତ ପୂରଣ କରିବ ବୋଲି ସେ ଦୃଢତାର ସହିତ ଆଜି ଶିବରାତ୍ରିରେ ଦୀପମୟ ହେଇଛି ଇଏ ନୀଳକଣ୍ଠେଶ୍ୱର ଦେବଙ୍କ 22 ଗୁଣ୍ଠ ପରିସର। ଆଉ ଜଣେ ଆମ ସହିତ ମହିଳା ଭକ୍ତ ଅଛନ୍ତି, ଦୀପ ଜାଳିଛନ୍ତି ଠାକୁରଙ୍କ ପରିସରରେ, ଠାକୁରଙ୍କୁ ଧ୍ୟାନ ଦେଇ ବସିଛନ୍ତି। ମାନସିକ କଣ କରିଥିବେ ସେ ଅଲଗା କଥା। ମା ଆପଣ କେତେ ବର୍ଷ ହେଲାଣି ଆସୁଛନ୍ତି? 5-6 ବର୍ଷ ହେଲାଣି ଆମେ ଆସୁଛୁ ଏଠିକି। ପ୍ରଭୁଙ୍କ ମହିମା ମଧ୍ୟରେ କଣ କହିବେ? ପ୍ରଭୁଙ୍କ ମହିମା ଅନନ୍ତ ଅପାର ଏଠି, ତେଣୁକରି ଯେତେ ଯୋଉଠି ଥିଲେ ବି ଆମେ ସବୁବେଳେ ଏଇଠିକି ହିଁ ଆସୁ। ଆପଣ ବାବା ନୀଳକଣ୍ଠେଶ୍ୱରଙ୍କୁ କଣ ଏମିତି ପାଇଛନ୍ତି ଯେ କି ଆଜି ଆସିକି ବେଡି ବସୁଛନ୍ତି? ମୋ ପୁଅ ତାଙ୍କ ଆଶୀର୍ବାଦ କୃପାରୁ ହେଇଛି, ସେଇଥିପାଇଁ ଆମେ ସବୁବେଳେ ତାଙ୍କ ପାଖରେ ଋଣୀ, ଆସୁଛୁ ସେଇଥିପାଇଁ। ମାନେ ଆପଣଙ୍କ ପୁଅ ବାବା ନୀଳକଣ୍ଠେଶ୍ୱରଙ୍କର ଶୁଭାଶୀର୍ବାଦରୁ ପୁତ୍ର ଲାଭ ହେଇଛି ଆପଣଙ୍କର, ସେ ଅଗାଢ ବିଶ୍ୱାସ ଅଛି ଯେ ବାବାଙ୍କ ଯୋଗୁଁ ଆମ ପୁତ୍ର ଜନ୍ମ ହେଇଛି। ଆଜ୍ଞା, ବାବା ଏଇଠି ଅଛନ୍ତି, ସମସ୍ତଙ୍କୁ ଘଣ୍ଟ ଘୋଡେଇ ରଖିଛନ୍ତି। ସମସ୍ତ ପ୍ରକାର ଯାହାକୁ ଯେମିତି ଆବଶ୍ୟକତା ତାଙ୍କର ଅଛି ତାହା ପୂରଣ କରୁଛନ୍ତି। ଏ ଯୋଉ ପାଲା ହଉଛି, ପାଲା ସମ୍ପର୍କ କଣ କହିବେ? ବହୁତ ସୁନ୍ଦର ପାଲା ହଉଛି, ଯୋଉମାନେ କରୁଛନ୍ତି ମଧ୍ୟ ଭଲ ଅଭିନୟ କରୁଛନ୍ତି, ଭଲ କଥା କହୁଛନ୍ତି, ଶୁଣିକି ଭଲ ଲାଗୁଛି ମଧ୍ୟ। ତାଙ୍କଠୁ କିଛି କିଛି କଥା ଯୋଉଟା ଜାଣିନଥିଲେ ସେଟା ଜାଣିବାକୁ ପାଇଲୁ। 7 ଦିନ ଧରି ସତ୍ୟନାରାୟଣ ମହାପ୍ରଭୁଙ୍କର ଏ ପବିତ୍ରମୟ ନୀଳକଣ୍ଠେଶ୍ୱର ମହାପ୍ରଭୁଙ୍କର ପ୍ରାଙ୍ଗଣରେ ଚାଲିବ ଯେ ଆନନ୍ଦମୟ ପରିବେଶ। ଆଜି ଜାଗର ଯୋଗେ ଯୋଉ ପବିତ୍ରମୟ ଆସରା ମା ଭଉଣୀ ଯେତେ ସବୁ ଭକ୍ତମାନେ ସବୁ ଆସିଛନ୍ତି ଜାଗର ଜାଳୁଛନ୍ତି, ତେଣୁ ବହୁତ ଖୁସି ଲାଗୁଛି। ଏଠି ପାଲା ମଧ୍ୟ ଚାଲିଛି, ଆପଣମାନେ ମଧ୍ୟ ଏ କଥାକୁ ଶୁଣିକି ଏ ଜାଗାରେ ପହଞ୍ଚନ୍ତି। କର୍ମକର୍ତ୍ତା ମାନେ ହେଉଛନ୍ତି ବହୁତ ମହାନ, ସେମାନେ ମଧ୍ୟ ବହୁତ ସୁନ୍ଦର ଭାବରେ ସାଜସଜା କରିଛନ୍ତି। ଯୁବପିଢ଼ି ମାନଙ୍କର ପାଖରେ ପାଲା ଲୁପ୍ତ ହେଇଯାଇଛି, ଆମେ ସବୁ ମନରେ ବିଚାର କରିଛେ ଆଜ୍ଞା। କିନ୍ତୁ ଓଡ଼ିଶା ବର୍ଷରେ ପାଲା ଏଭଳି ଭାବରେ ଉଜ୍ଜୀବିତ ହେଇ ରହିଛି, ଏଭଳି ବଞ୍ଚାଇଛନ୍ତି ପାଲାକାର ମାନେ, ଅନୁଷ୍ଠାନର ଜ୍ଞାନଗୁଣୀ ବିଦ୍ୱାନ ମାନେ, ଆପଣମାନେ କଳନା କରିପାରିବେନି। ଆଜି ଗୋଟେ ଗୋଟେ ମଞ୍ଚରେ ଆମର କେବଳ ଏଇ ପୁରୀ, ଖୋର୍ଦ୍ଧା, କଟକ ଏମିତି କେତେଟା ମଞ୍ଚରେ ସିନା କମି ଯାଉଛନ୍ତି। ଯାଜପୁର, ଜଗତସିଂହପୁର, ମୟୂରଭଞ୍ଜ, କେଉଁଝର ସେ ଜାଗାରେ ଆପଣମାନେ, ଚିଲିକା ସେପଟେ ପାରିକୁଦ ଏ ଜାଗା ମାନଙ୍କରେ ଆପଣମାନେ ଯାଇ ପହଞ୍ଚିଲେ ଦେଖିବେ କେତେ କେତେ ଦର୍ଶକ ଆଉ ପାଲାକୁ କେତେ ସେମାନେ ଭଲ ପାଉଛନ୍ତି। ଯେ ଆଜି ଯୋଉ ପବିତ୍ରମୟ ଆସରା ଜାଗର ଉପଲକ୍ଷେ ମୋର ଯେତେ ସବୁ ଯୁବ ଭାଇମାନ, ମୋ ଭଉଣୀମାନେ ସବୁ ଉପସ୍ଥିତ ଅଛନ୍ତି, ମୁଁ ବିଚାର କରୁଛି ଗୋଟିଏ ଜିନିଷ ଆମର ବିଶ୍ୱକୁ ଧ୍ୱଂସ କରିବା ପାଇଁ ଆସିଛି, ତାହା ହେଉଛି ମୋବାଇଲ। ଆଉ ଏ ମୋବାଇଲ ଠାରୁ ଆପଣମାନେ ଟିକେ ଭଲ ଜିନିଷକୁ ଗ୍ରହଣ କରନ୍ତୁ, କାହିଁକିନା ମୋବାଇଲ କିଛି ଭଲ ଜିନିଷ ଦେଇছে ନା, ତାକୁ ଭଲଟାକୁ ଗ୍ରହଣ କରି ଖରାପ ଜିନିଷ ଠାରୁ ଦୂରେଇ ଯାଆନ୍ତୁ। ଏହା ହେଉଛି ମୋର ବାର୍ତ୍ତା।